ନମସ୍କାର ଦର୍ଶକ ବନ୍ଧୁ, ଆଉ ଆମେ ଅଲ୍ସ ଟିମ୍ ଆଜି ବରଗଡ଼ ଜିଲ୍ଲା ନ ଥିଲୁ, ପ୍ରଧାନପାଲି ନ। ଏଟା ଡାଇରେକ୍ଟ ଯାଉଛୁ ଆମେ ବରଗଡ଼ ଡିଷ୍ଟ୍ରିକ୍ଟରୁ, ଆମର ପ୍ରଧାନପାଲିରୁ ଡାଇରେକ୍ଟ ଯାଉଛୁ ଏଇଟା ଆମର ଲୋହରାପାଲି, ସଇଁତଲା ପାଖେ ଲୋହରାପାଲିକେ ଯାଉଛୁ। ଆର୍ ଯେତେ ବି ଆମର ସଇଁତଲା ଅଞ୍ଚଳର ଭାଇମାନେ ଅଛ, ବଲାଙ୍ଗୀର ଅଞ୍ଚଳ ଯେତେ ବି ଆମର ଫ୍ୟାନ୍ ଫଲୋଇଂ, ଆମର ସବସ୍କ୍ରାଇବର, ମୋର ଫେସବୁକ୍ର ଫଲୋଅର୍ସ ମାନେ ବି ଯେତେ ଅଛ ଭାଇମାନେ, ଆଜି ଆସ, ଫୁଲ୍ ଏନ୍ଜୟ କର୍ମା, ଫୁଲ୍ ମସ୍ତି କର୍ମା। ବାଣୀ ନନି ଦୁଇ ପଦ କହେବେ। ଦର୍ଶକ ବନ୍ଧୁ ଜୁହାର, ଆର୍ ସବକେ ନୂଆଖାଇ ବି ଜୁହାର। ଆରୁ ଆସୁନ୍ ସଇଁତଲା ପାଖକେ ଆଜି କେନ୍ ଲୋହରାପାଲି, ଲୋହରାପାଲିରେ ପୁରା କାଦ ପିଛଲ ହେଇଯିବା, ଯାହା ହେବା କଥା ହେବା। ଆଜି ଆସୁନ୍ ସେ ଜାଗାରେ ପୁରା ଖୁବ୍ ଏନ୍ଜୟ କର୍ମା। ଆମର ପୂଜାରୀ ଆଜ୍ଞା ଏଟା ଡ୍ରାଇଭ୍ ବି କରସନ୍ ଆରୁ ପୂଜା ବି କରସନ୍। ଆମର ତାସାବାଲା ଭାଇ ଟିକେ କହେବେ। ଆଜ୍ଞା ନମସ୍କାର। ଆଜି ଆସୁନ୍ ସଇଁତଲା ପାଖର ଲୋହରାପାଲି ଆଗେ ଫୁଲ୍ ମସ୍ତି କର୍ମା, ଏନ୍ଜୟ କର୍ମା, ସବକୁ ନୂଆଖାଇ ଜୁହାର। ମଣ୍ଡୁ ଭାଇ। ନମସ୍କାର ଦର୍ଶକ ବନ୍ଧୁ, ବାସି ଜୁହାର। ହଁ। ଆରୁ ଆସୁନ୍ ଆଜି ସଇଁତଲା ପାଖେ ଲୋହରାପାଲି। ଲୋହରାପାଲିକେ। ଆଉ ଦେଖମା, ମଜା କର୍ମା। ଯେତେ ବି ପାଖର ଆଖର ଦର୍ଶକ ବନ୍ଧୁ ସବୁ ଭଲ ପାଇବା ଦେଇଛନ୍, ଏନ୍ତା ସବୁବେଳେ ଭଲ ପାଇବା ଦେବେ। ଜ୍ୟୋତି ବାବୁ। ସମସ୍ତଙ୍କୁ ନମସ୍କାର। ଆର୍ ଆଜି ଆସୁନ୍ ଲୋହରାପାଲି ଗାଁକେ, ବହୁତ ଭଲ୍ ଲାଗ୍ବା ବୋଲି ଆଶା ବିଶ୍ୱାସ। ଆଉ ଆପଣମାନଙ୍କର ଏନ୍ତା ପ୍ୟାର ଟିକେ ଥାଉ। ନମସ୍କାର। ଆନ୍ୟ ବାବୁ। ନମସ୍କାର ପ୍ରିୟ ଦର୍ଶକ ବନ୍ଧୁ। ଆଉ ଏଟା ବରଗଡ଼ ଡିଷ୍ଟ୍ରିକ୍ଟ କେନ୍ ଗାଁ ଆଜ୍ଞା? ପ୍ରଧାନପାଲିରେ ଥିଲା। ପ୍ରଧାନପାଲିରେ ଏଟା ଥିନୁ। ବର୍ତ୍ତମାନ ଏଟା ଗାଧି ଫାଧି ବି ଥିଲା ନା, ଖାଇ ଖୁଆ କରି ନେଇକେ ଏଟା ବାହାରୁଛୁ ଆମେ ସଇଁତଲା ବାହ୍ମଣପାଲି ଗାଁ। ଲୋହରାପାଲି। ଲୋହରାପାଲି। ଲୋହରାପାଲି ପ୍ରୋଗ୍ରାମ ଯାଉଛୁ ଆଜ୍ଞା। ଆର୍ ଆସୁନ୍ ଆଜି ଫୁଲ୍ ଏନ୍ଜୟ କର୍ମା, ଛାଡ଼ଖାଇ ମନାମା। ଆର୍ ଆଜି ଫେର୍ ବାସି ଜୁହାର ଆଜ୍ଞା। ମାଟରେ। ସମସ୍ତଙ୍କୁ ନୂଆଖାଇ ଜୁହାର ଦର୍ଶକ ବନ୍ଧୁକେ। ଆଉ ଆଜି ଆସୁନ୍ ସଇଁତଲା ଏରିଆ ବୋଲ। ସଇଁତଲା ଏରିଆ ଲୋହରାପାଲିକେ ବହୁତ ମସ୍ତି କର୍ମା, ଏନ୍ଜୟ କର୍ମା, ଆଉ ଭଲ୍ ଭଲ୍ ମ୍ୟୁଜିକ୍ ଆଜି ପଡ଼ବା, ଆଉ ଭଲ୍ ରିଦିମ୍ ହେଇଯିବା ବୋଲେ। ପ୍ରୟାସ କର୍ମା ଏଥର। ଆସୁନ୍। ଛାଡ଼ି ହେଲେ ମୋର୍ ବାଘ ଆଜ୍ଞା। ହଁ, ସାର୍ ମହାନନ୍ଦ ଆଜ୍ଞା ଅଛନ୍। ଆଉ ଆସନ୍, ଆମର୍ ଦେଖ ପିଲାମାନେ ଫୁଲ୍ ଏନ୍ଜୟ କରି ଗାଧେଇ ଦେଲୁ। ଆଉ ଆମକୁ ବି ଭାତ ରାନ୍ଧି ଦେଲେ, ହଁ, ତୁନ୍ ବି ରାନ୍ଧି ଦେଲେ, ଖାଇକି ସେ ଗାଁରୁ ଡାଇରେକ୍ଟ ଏଇଟା ଆସୁଛୁ। ବହୁତ ଆମର ଗୋଟେ, ମାନେ ଗୋଟେ ଚର୍ଚ୍ଚା କଲେ। ଆର୍ ଆପଣମାନେ ଆସୁନ୍ ଆଜି ସଇଁତଲା ପାଖ ଲୋହରାପାଲିକେ। ଆର୍ ୟୁଟ୍ୟୁବର ଭାଇମାନେ ବି ଆଜି ଯଦି ଯେ ଯେ ଟାଇମ୍ ପାଇବ, ଆମର୍ ପାଖେ ଆଜି ଅଛୁଁ ସଇଁତଲା ପାଖେ। ମୋର୍ ୟୁଟ୍ୟୁବର ଭାଇମାନେ, ସବୁ ୟୁଟ୍ୟୁବର ଭାଇମାନେ ଆସଲେ ବି ଆମକୁ ଭଲ୍ ଲାଗ୍ବା। ଆସୁନ୍, ନମସ୍କାର।